ओए गधा उठिलुनी ना उठिनु? हाँ उठिलिणी क भाई रे गोटे गुड न्यूज। 10टारे शोइकी उठिया पिला आज सकाल 6टारू कॉल करची माने एइटा ही तो मो पे गोटे गुड न्यूज ना। पूरा गुड न्यूज टा तो सुन। ओके भाई कह कोनटा गुड न्यूज? मु आज भुवनेश्वर आसुची फाइनली 1 ईयर परे मो सांग सहित मोर देखा हबो। आई एम टू मच एक्साइटेड ब्रो। सतरे तू भुवनेश्वर आसचु? अरे यार सत्तरे आसची। सुन तू जल्दी रेडी है कि स्टेशन को चलिया। ठीक अछि मु आसची। आउ गोटे कथा सुन, एई किछि दिन हबो गोटे झियो पटेइची भुवनेश्वर रूम विद्यारण पूरा कागज ताकू भी डाकी देछि स्टेशन को। ओ बाबू ताले झियो को देखा करिया पे बेंगलोर रु भुवनेश्वर चली आछंती ना? ना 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 मु तो ताकू देखा करिया को आछी जाओ पाई कि मो बेस्ट फ्रेंड 1 ईयर हला मते छाडी के अलग रही जाईची। तते मो प्रॉमिस रहला तू जेमिते हेले भी आज से देवींकर दर्शन मते करेइबो। जाको तू मोटो अधिका भलो पाउछु आउ जाको तू निजटो भी अधिका भलो पाउछु। बट किछि बटफट नाही, तू जल्दी स्टेशन को आसिक पहुंच। बाय। गोटे मिनट रो मुझे कॉल कर दे। हेलो दे मते बैग। अरे गोटे मिनट। हेलो हाँ हाँ हेलो हेलो कोउठी अच्छा? हेलो मु स्टेशन रे अछि। को कलर ड्रेस पिंचो? अरे पिंक कलर ड्रेस पिंधिची। अरे से सेपटे अछि चल जीवा। हां ठीक है चल से पड़ चल। हो चल। ओके सहीटी था मु आस्ती। ओके ठीक अछि। जदि भूलिबार थिला भल पाउथिलु काई, जदि भांगिबार थिला मन नउथिलु काई। जदि भूलिबार थिला भल पाउथिलु काई, जदि भांगिबार थिला मन
ଏଇ ତୁ କାନ୍ଦୁଛୁ? ଏଇ କଣ ହେଇଛି? କିଛି ନାହିଁ ୟାର, ଛାଡ। ମୁଁ ସେ ଝିଅକୁ ଜମା ଭୁଲି ପାରୁନି ରେ। ଭୁଲି ପାରୁନୁ ମାନେ? କହ କହ, ତୁ କାହାକୁ ଭଲ ପାଉଛୁ? କାହାକୁ? କିଏ ସେ ଝିଅ? ତୋତେ ମୋ ପ୍ରମିସ୍, ତା ନା ଥରେ ମତେ କହିଦେ। ତୋତେ ମୋ ପ୍ରମିସ୍। ତାହେଲେ ଏଇ ସେଇ ଝିଅ ଯାହାକୁ ତୁ ଏତେ ଭଲ ପାଉଛୁ, ଏତେ କେୟାର କରୁଛୁ, ଏତେ ଇମ୍ପୋର୍ଟାନ୍ସ ଦେଇଛୁ। ୟା ପାଇଁ କି ତୋ ପିଲାଦିନର ସାଙ୍ଗକୁ ତୁ ଭୁଲିଗଲୁ। ହେଲେ ତତେ କଣ ମିଳିଲା ତା ବଦଳରେ? ଧୋକା? ଆରେ ଏଇ ଭଳିଆ ଥାର୍ଡ କ୍ଲାସ ଝିଅ ପାଇଁ ତୁ ମତେ ଯାହା କହୁଛୁ କହ, ହେଲେ ତାକୁ କିଛି କହନି ପ୍ଲିଜ। ସେ ତୋ ପାଇଁ ଗୋଟେ ଥାର୍ଡ କ୍ଲାସ ଝିଅ ହେଇଥାଇପାରେ, ହେଲେ ମୁଁ ତାକୁ ମୋ ଜୀବନଠୁ ଅଧିକା ଭଲ ପାଉଥିଲି ରେ। ଆରେ ଶୁଣ, ସେ ସିନା ଆଉ କାହାର ହେଇପାରିଲା, ହେଲେ ମୁଁ ତ ଆଉ କାହାର ହେବିନି ନା। ସେ ସିନା ଆଉ କାହାକୁ ଭଲ ପାଇ ପାରିଲା, ହେଲେ ମୁଁ ତ ଆଉ କାହାକୁ ଭଲ ପାଇ ପାରିବିନି ନା। ଆରେ ସେ ସିନା ମତେ ବୁଝିଲାନି, ମୋ ଭଲ ପାଇବାକୁ ବୁଝି ପାରିଲାନି, ହେଲେ ଏତିକି ମନେ ରଖିଥା, ମୁଁ ତାକୁ ଭଲ ପାଉଥିଲି, ମୁଁ ତାକୁ ହିଁ ଭଲ ପାଉଥିଲି ମୋ ଜୀବନ ସାରାରେ। ତୁ ବି କାନ୍ଦି ବୁଲ ସେମିତି, ତୁ ବି କାନ୍ଦି ବୁଲ ସେମିତି, ତୁ ବି କାନ୍ଦି ବୁଲ ସେମିତି, ତୁ ବି କାନ୍ଦି ବୁଲ ସେମିତି। ବୁଝିପାରିଲ? ଏବେ ପ୍ରକୃତ ଭଲ ପାଇବା କାହାକୁ କୁହାଯାଏ? ଛି! ତୁ ବି କାନ୍ଦି ବୁଲ ସେମିତି, ତୁ ବି କାନ୍ଦି ବୁଲ ସେମିତି, ତୁ ବି କାନ୍ଦି ବୁଲ ସେମିତି। ପ୍ରୀତି, I wanna marry you. ଆର୍ ୟୁ ସିରିୟସ୍? Yes. ଓ କମନ୍ ୟାର, ମୁଁ ଲାଇଫ୍ ସାରା ତମ ସହିତ ଷ୍ଟ୍ରଗଲ୍ କରିପାରିବିନି। ଆଇ ଏମ୍ ସରି। ଏମିତିରେ ବି ତମେ ଜବଲେସ୍, ତମ ଫ୍ୟୁଚରରେ ବି ତ କିଛି ଗ୍ୟାରେଣ୍ଟି ନାହିଁ। ମୁଁ ବହୁତ ଆଗରୁ ତମକୁ ଗୋଟେ କଥା କହିବି ବୋଲି ଭାବୁଥିଲି। କ'ଣ ଜାଣିଛ? ବେଟର ହବ ଆମେ ବ୍ରେକଅପ୍ କରିନେବା। ଭଲ ପାଇବାଟା ବୋଧେ ତମ ପାଇଁ ଗୋଟେ ଖେଳ ଥିଲା ନା, ସେଥିପାଇଁ ଏତେ ଇଜିଲି କହିପାରିଲ କି ବ୍ରେକଅପ୍ କରିନେବା। ଠିକ୍ ଅଛି, ଯଦି ତମେ ଆଗରୁ ଡିସାଇଡ୍ କରିସାରିଛ କି ତମେ ବ୍ରେକଅପ୍ କରିନେବ, ତାହେଲେ ମୁଁ ଆଉ କ'ଣ କହିବି। ବଟ୍ ଏତିକି କଥା ମନେ ରଖିଥିବ, ଭଲ ପାଇବାଟା ଯଦି ତମ ପାଇଁ ଖେଳ ଥିଲା ନା, ତାହେଲେ ସେ ଖେଳରେ ତମେ ଜିତିକି ବି କାନ୍ଦିବ, କାରଣ ମୁଁ ହାରିବି ହିଁ ସେମିତି। ଖୁସି ବଦଳରେ ଦେଲୁ ମତେ ଖାଲି ଯନ୍ତ୍ରଣା, ଭୁଲିବାକୁ ଚାହିଁଲେ ବି ତତେ ଭୁଲି ପାରେ ନା। ଓ ଭାବିଥିଲି ଯାହାକୁ ମୁଁ ମୋ ସୁନା କଣ୍ଢେଇ, ଏକା କରି ଅଧା ବାଟେ ଚାଲିଗଲା ଭଣ୍ଡେଇ। ଜାଳି ଦେଲୁ ତୁ ଯେମିତି ମୋ ପ୍ରେମ କାହାଣୀ। अरे सर आपण एठी हाँ, एटी गोटे ऑफिस रो मीटिंग थिला तो आसथिली। तमे एठी ऑफिस आसिन? एक्चुअली सर आज मो वाइफ रो बर्थडे तो सेथि पई मु ऑफिस रो छुट्टी नै छी। ओ हैप्पी बर्थडे। थैंक यू। ठीक अछि, एन्जॉय करो, मु आछी। ओके सर। ये होचन हम बॉस नेना ग्रुप ऑफ इंडस्ट्रीज रो ओनर। से गोटे झियो को बहुत भल पाउथिले, हेले से झियो ताको धोखा देई देला।
ସାର୍ଙ୍କ ପାଖରେ ଜବ୍ ନଥିବାରୁ ସେ ଝିଅ ତାଙ୍କୁ ବାହା ପାଇଁ ମନା କରିଦେଲା। ହେଲେ ସାର୍ ଦେଖ ଏବେ ଏତେ ବଡ଼ କମ୍ପାନୀର ମାଲିକ। ସେ ଝିଅ ବହୁତ ଅନଲକି। ସେ ଏବେ ବହୁତ ପସ୍ତଉଥିବ। ହଉ ଠିକ୍ ଅଛି, ତମେ ଟିକେ ଥାଅ, ମୁଁ ଏଠି ପେମେଣ୍ଟଟା ଦେଇକି ଆସୁଛି ହେଲା।